ມື້ນີ້ພໍ່ໃຫຍ່ປຽກມາຢາມ ພໍ່ໃຫຍ່ເຄບກໍທ່າດີ ໄດ້ຍິນຂ່າວວ່າເພິ່ນເຮັດປະຕູຮົ້ວໃໝ່ ທາງເຂົ້າບໍ່ໃຫ້ຄົນເຂົ້າມາລັກບັກມ່ວງວ່າຊັ້ນ. ໂອ້ ງາມຕົວລະພີ່ນ້ອງ ໂອ້ ງາມ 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 ງາມ. ໂອ້ ຄັກລະ ຂີ້ຂະໂມຍ ບໍ່ໄດ້ມາລັກບັກມ່ວງອີກລະ. ອ້າວ ຕິດອີ່ຫຍັງໄວ້ບາດນີ້? ທາງປະຕູຫ້າມເຂົ້າ ນັກຂະໂມຍ ໂປດໃຊ້ທາງບ່ຽງ ຊີ້ມາທາງພີ້. ພີ່ນ້ອງ ໂອ້ ໂອ້ຍ ອີ່ຫຍັງມາໃຈດີກະດອກກະເດຍແທ້. ປິດເຮັດຫຍັງ? ລົງທຶນເຮັດປະຕູແພງໆ ເຮັດຫຍັງລະບາດນີ້? ອູ້ຍ ກໍຍັງວ່າໃຫ້ຂີ້ຂະໂມຍ ອັນຊິມາລັກນີ້ ໃຫ້ໄປໃຊ້ທາງບ່ຽງອີກຢູ່. ວ້າຍ ພີ່ນ້ອງເອີຍ ໂອ້ຍ ພໍ່ໃຫຍ່ເຊບກໍທ່າດີ ເປັນແຮງແລ້ວ ບໍ່ຄືບ້ານຄືເມືອງເພິ່ນລະບາດນີ້.